መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ ከፎ ህሌኩም። ለእግል ዮም ዱሉይ ለህለ አክባር እግል ልትቀደም ቱ። ከሰልፍ ክሉ አርእስ አክባር። ዲብ አስመረ እብ ሙናሰበት አምዕል ሙነዘመት ምጅልስ ቅራን ህድግ ትነዘመ። ሕክመት አቅሊም ቅብለት በሐር ቀያሕ ምስል ስካን ግንዳዕ ሀድገት። ዲብ አቅሊም ጋሽ ባርካ ጃኢዘት ተንፊዝ ተየበ። እዳረት ርኢስ ትራምፕ እት ሩስያ ሐዲስ መነዕ ቀረረት። ቱኒዝያ ዲብ ሊብያ ለገብእ መትአታታይ ካርጅ ሰቀቱ። ዲብ ካናዳ ሕግላን ሽቅል ዘይድ ክምሰል ሀላ ትሸርሐ። ምነ አርእስ አክባር እት ተፋሲል አክባር። እብ ሙናሰበት አምዕል ሙነዘመት ምጅልስ ቅራን፣ ደማነት ኖስ ወሽራካት ተጃርብ ኤርትርያ ወእድንያይ ተእሲሩ እበ ለልብል አርእስ ለትነዘመ ህድግ፣ ማለ 22 ኦክቶበር ዲብ አስመረ ቃዐት ኮንፈደራልየት ሸቃለ ኤርትርያ ገብአ። ለወካይል ውዛራት፣ መሓብር ወጠን፣ መስኡሊን ወወካይል መአሰሳት ሙነዘመት ምጅልስ ቅራን ክምሰልሁመ፣ ሱፈራ ወዲፕሎማሲን ለሻረከው ዲቡ ህድግ፣ መፍሁም አህዳፍ ኤርትርያ እብ ዕን ብንየት ወጠን ወበራምጃት ዐማር እግል አብዝሖት፣ ፈርግ ደማነት ኖስ ኤርትርያ ወአህዳፍ ምጅልስ ቅራን ክምሰልሁመ፣ ተጃርብ ኤርትርያ እግል ብዕዳት ድወል አትአማር ለህደፉ ቱ። መመቅርሓይት መአሰሰት ሙነዘመት ምጅልስ ቅራን እት ኤርትርያ ሚስ ናህላ ቫልጂ፣ ኤርትርያ ምን መደት ንዳል እንደ አንበተት ለሸቀቱ ደማነት ኖስ እት አውለውያት ወጠን ወዕላቃት ለረከዘ ክምሰልቱ እንደ አሸረት፣ አፍረዮት አርዛቅ ዐድ፣ በራምጃት ዐማር፣ ሸዐብ ለአሳሱ ተጠውር፣ ጠወሮት ሽራካት ክምሰልሁመ ረይም ለአቅመተት ርእየት ክምሰል ከምክም ሸርሐት። ደማነት ኖስ ወዕላቀት ሽራካት እንደ ትመጣወራ እግል ልጊስ ክምሰል ቀድር፣ ኤርትርያ ክም መሰል ሰኔት ለአሸረት ሚስ ናህላ፣ ለሙናሰበት ገለድና እግል ሰላም፣ ሕሽመት ወዐማር ለለአክድ እተ ክምሰል ተ አትፋቀደት። እተ ዳይረክተር መክተብ ወዚር ካርጅየት አሰይድ ረዲእ ተስፋልኡል፣ ሰፊር ምስር አሰይድ ሓትም አልዐጣዊ፣ ዳይረክተር እድንያይ ረዘቆት ሐርስ ዐማር ዶክተር ካሮላይን ሙፋንጌራ፣ ክምሰልሁመ ሰፊረት እትሓድ አውሮጳ ዲብ ኤርትርያ ሚስ ጀዋና ጀርሚን ለትመረሐ ህድግ፣ እብ አህዳፍ ደማነት ኖስ ለገይስ በራምጃት ሽራካት ኤርትርያ ለልትሐመድ ተዕብያት ሰጅል ክምሰል ሀላ ትሸርሐ። ሙሽተረከት እብ ጀህቶም፣ ሕድ ለመስል መራሕል ሱረት ኤርትርያ ወኤርትርዪን ለለዐቤ ሰበት ቱ፣ እብ ዋጅብ እንደ ትደገመ አተላላይ እግል ለህሌ እግሉ ትፋነው። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ፣ ምስል እዳሪን መማርቀት ሸቅል ወዐባይ ዐድ 17 እዳራት ደዋይሕ ክምሰልሁመ መስኡሊን መካትብ ሕኩመት፣ አንፋር ምጅልስ ወወካይል ሸዐብ እብ ክሱስ መትነፍዖት አርድ ሀድገት። ዮም 20 ኦክቶበር እተ ገብአ ህድግ አሰይደ አስመረት፣ እብ አሳስ አዋጅ ዕልብ 58.49 እት ፈዓልየት ቃኑን አርድ ወመንፈዐቱ ለረከዘ ፋይሕ ሸሬሕ ሐቆ ለሀበት፣ ኢቃኑናይ መትነፍዖት አርድ አግደ ህዬ፣ እብ እደ ኖስካ ሽቅል አብያት እብ ቃኑን ሰበት ጃዜ፣ ስካን እግል ልፍዝዖ ወእግል ልትደገጎ እት ሸነኮቱ ህዬ፣ ክሎም ጀሃት ሕኩመት እብ ዓመት እዳሪን ደዋይሕ ህዬ እብ ፍንቲት ዶሮም እግል ልቀድሞ ትላኬት። አሰይደ አስመረት እንደ አትሌት ምን አንፋር አርድ ማይ ወድዋር ክምሰልሁመ፣ ፈርዕ ስታስቲክስ ወጂኦግራፍያይ ንዛም ሐብሬ ለትከወነት ለጅነት፣ እምበል አግቡይ ቃኑን ለትጸበጠ አርድ ሕፍዝ እግል ትውዴ ዲቡ ክምሰል ተ አወደሐት። መሻርከት መዕያ ዲብ ዐቂብ ማይ ወትርበት ክምሰልሁመ ቃትራ እንደ ሐመደት ህዬ፣ እብ ለትወቀለት እግል ልሽቀው አትፋቀደት። ሙሽተረከት ደንጎበ፣ እት ፈግር በራምጃት ዶሮም እግል ለአደቅቦ እንደ አከደው፣ ሰአል አርድ አብያት ሰከን ወጣቀት ሸፋግ ሐል እግል ልትረከብ እግሉ ፋነው። ጋሽ ባርካ። ዲብ አቅሊም ጋሽ ባርካ እግል ወቀሎት መጃግረት ደራሰ እበ ገብእ ጅህድ እት ወጠንያይ እምተሓን ሳምናይ ፈስል ንቅጠት ውቅል ለአምጸው 283 ደረሰ ዮም 21 ኦክቶበር እት ባረንቱ ጃኢዘት ተንፌድ ተህየበው። ለእብ መዓወነት አፍረዓት ውዛረት ተዕሊም ወመሕበር ወጠን ወሸባብ ኤሪትርያ ለተሀየበት ጃኢዘት ዝያድ 85 ምን ምእት ለአምጸው ዲብ ገብኦ፣ ምን ለትፈናተያ ምዴርያት ወ13 አብያት መዳርስ ለትፋገረው ቶም። ናይ ወቅቱ መስኡል ፈሬዕ መሕበር ወጠን ሸባብ ወደረሰ ኤሪትርያ ሰይድ መሪቆስ ግርማጽዮን እት ሀበየ ሐብሬ፣ ለጃኢዘት ምህነት ለተዐንደቀው ሸባባት እግል ብንየት ለገብእ በራምጃት ክምሰልቱ እንደ አሸረ፣ ደረሰ መቅደረቶም እንደ ወቀለው መጃግረት እግል ልግብኦ ለቡታ ሰእየት ሸርሐ። መስኡል ፈሬዕ ተዕሊም አሰይድ ያሲን መሐመድ እብ ጀህቱ፣ ምን ሰነት ዲብ ሰነት እት ዕልብ ጃኢዘት ለነስኦ ደራሳት ትትርኤ ለህሌት ዐቦት፣ እግለ ዲብ ሽቁል ደሪስ ወአድረሶት ልትሰጀል ለህላ ተዕብያት ለረሽድ ክምሰልቱ እንደ ሐበረ፣ እግል ስርጉላም አሰናይኩም ቤለ። ሓክም አቅሊም ጋሽ ባርካ ሰፊር መሕሙድ ዐሊ ሕሩይ እተ አስመዐ ከሊመት፣ አትናያት ክፋል ናይላ እግል ወቀሎት መቅደረት ተዕሊም ለገብእ ምስዳራት ክምሰልቱ እንደ አሸረ፣ መጥመጦሩ እት ሽቁል ደሪስ ወአድረሶት መታክል ገብእ ለሀላ መጋድዕ እግል አርህዮት ለልትነሰእ ምስዳራት ዶር ዋልዴን ወሙደርሲን ምህም ክምሰልቱ ወደሐ። ምና ጃኢዘት ነስአው ደረሳ ለ41 ምን ምእት አንሳት ተን። አንፋር አርበዕ ናእሽ አፍረዓት መሕበር ወጠን አዋልድ አንሳት ኤሪትርያ ዲብ መዲነት ለንደን ብሪጣንያ ዮም 19 ኦክቶበር ሙእተመር ወደየ። እተ እብ መስኡሊን መሕበር ወጠን አዋልድ አንሳት ኤሪትርያ ፈሬዕ አውሮጳ ለትመርሐ ማለት መቅርሐ ሙእተመር ሐድ 100 አንፋር ክምሰል ሻረከው ምን አካን ለትረከበት ሐብሬ አትአመረት። መስኡል ጋራት ጃልያት ወሸዓብ እት ብሪጣንያ ወአየርላንዳ አሰይድ ተወልደ ዮሃንስ፣ መሕበር ወጠን አዋልድ አንሳት ኤሪትርያ እት አፍዝዖት ወአድረሶት አንሳት ወአከዶት መሳዋት እብ ሽቅል ወመሻረከት ክምሰልሁመ ነዘሞት ወጠንያይ በራምጃት እት ሰርገሎት ወድዩ ለህላ ዶር ቀሊል ክምሰል ኢኮን ሸርሐ። ህቱ እንደ አትላ፣ እትሊ ወክድ እሊ፣ ስትራቴጅያይ አህዳፍ እት ካርጅ ለህለው ኤሪትሪን እት ዐቂብ ጅንስየቶም ወፈዝዓት እግል ልወቀሎ፣ እት ውሕዳቶም እንደ ተሓፈዘው፣ ምስል ወጠኖም ለህለ እሎም መትጻባጥ እግል ለአተርዶ፣ እት ስያደት ወሕሽመት ወጠኖም ዶሮም እግል ለአግዱ ክምሰልሁመ፣ እብ ተዕሊም፣ ምህነት፣ እቅትሳድ ወመናበረት እጅትማዕየት ስርጉላም እግል ልግብኦ ክምሰል ወጅብ እንደ ወደሐ፣ መሕበር ወጠን አዋልድ አንሳት ኤሪትርያ ፈሬዕ ብሪጣንያ፣ እትሊ መጃል እሊ እብ ፈዛዐት እግል ልሽቄ አትፋቀደ። ርኢስላ ፈርዕ አሰይዳ ሰናይት ሀይሌ፣ ሙሽተርከት እት ቃኑን መሕበር ወጠን አዋልድ አንሳት ኤሪትርያ ወጠንየት አውሮጳ ለህላ፣ እለን አምር እንደ ወቀለያ እት ሙእተመር እግል ልትነፈዓ ቡ ለወጅበን አህዳፍ ሐብሬ ሀበት ከሌት። ርኢስ ለጅነት አዕያድ ወጠን አሰይድ አሕመድ መሕሙድ፣ መስኡል ጀብሀት ሸዕብየት እግል ዲሞቅራጥየት ወዐዳለት ፈርዕ ለንደን አሰይድ ሐድጉ ዑቅባ ሚካኤል ህዬ ልእከት ሰዳየት አስመዐው። እት ደንጎባ ሙሽተርከት መመቅረሓይት ለጅነት እንደ ሐረው ወታ ትቀደመ ተቅሪር ሐቆለ ናቀሸው፣ እግል ክልኤ ሰነት ለትከድም ለጅነት ወሴድያይ ስታት ወፊናታት ቀደመው። እሊ ክእነ ዲብ ሀላ፣ ፈርዕ መሕበር ወጠን አዋልድ አንሳት ኤሪትርያ ጀርመን እተ ወደዩ እጅትማዕ፣ ለሰርገላ በራምጃት እንደ ገየመመ፣ እት ናይ ሙስተቅበል በራምጃት ሀድገ። ርኢሰት ናይላ ፈርዕ አሰይደ ልኡል ተወልዴ፣ ሓድረት ሓለት ወጠን ወበራምጃት መዳፈዓት ክምሰልሁመ ጠወሮት ዕላቀት ዲብሎማስየት ሐቆለ ወደሐት፣ ፈርዐን መትነዛሙ እንደ አደቀበ ወአፍየሐ ተዕብያቱ እግል አታላሌ ወመሽረዕ ቦርዲን አፋምቦ እግል ሰርገሎት ህዬ እብ ለትወቀለት ገበይ ክምሰል እግል ልሽቄቱ አትፋቀደት። መስኡል ጋራት ጃልየት ወሸዐብ ጀርመን አሰይድ ጠዓመ ሀይሌ እብ ጀህቱ፣ እብ ክሱስ ሽሩጣት መስኡሊን ወበቃዓት አንሳት እግል አተረዶት ገብእ ለህለ ጅህድ መሓደረት ሀበ። እት ዲብ ምዴርየት ሞልቂ አህምየት ርዝቅ ጠቢዐት ወአግቡይ ዐቂቡ ለረከዘት መሓደረት ዮም 18 ኦክቶበር እግል ሐረስቶት ተሀየበት። እተ ተእሲር ድዋር መላሐት ማይ ወትርበት ክምሰልሁመ መካስብ ዐቂብ ዕጨይ ወሐይዋናት ከደን ለከምከመት መሓደረት፣ ሰብ መቅደረት ናይለ መጃል፣ ሓለት ጠቢዐት አርዛቅ ምስል ህለዮት አዳም ወንዋይ መትጻባጥ ሰበት በ፣ ዝያድ እህትማም እግል ልትሀየበ ክምሰል ወጅብ ሸርሐው። መስኡል ሐርስ ናይለ ምዴርየት አሰይድ መልአከ ወልደሚካኤል፣ ለመሓደረት እግለ ገብእ ዐለ ወራታት ዐቂብ ማይ ወትርበት ለትረሽድ ወፈሀም ሐረስቶት ለትዋቅል ክምሰልተ ወደሐ። መስኡል መራቀበት ክዳማት መራቀበት አቅሊም ጋሽ ባርካ አሰይድ ሐጎስ ገብረማርያም፣ ደማን ድዋር ምን አውለውያት እግል ልትሀየቦ ለወጅቦ አርእስ ሰበት ቱ፣ ፈዛዐት ሐረስቶት እግል ትዚድ በራምጃት መሓደራት እብ ፋይሕ ልሰርገል ክምሰል ሀላ እንደ አሸረ፣ ሐረስቶት ምን መትነፍዖት ሽፍር ስናዒ ወአድውየት እንደ አዝመው እት አርዶም እግል ልትሐፈዞ መክረ። እት ደንጎባ መመቅርሓይ ሽቅል እዳረት ምዴርየት ሞልቂ አሰይድ ህንጸአብ ወልዱ፣ ለመሓደረት እት አከዶት ደሐን ድዋር እብ ዓመት፣ ዐቂብ ማይ ወሐይዋናት ከደን እብ ፍንቱይ ዶር ክምሰል በ እንደ አሸረ፣ ሐረስቶት ናስአሙ ለህለው ደርስ እብ ፍዕል እግል ልሽቀው እቡ ወዲብ ብዕዳም እግል ለዐድዎ አትፋቀደ። ዲብ ምዴርየት ማይ ዓይኒ ምን ኩዓቲት አስክ ማይ ዓይኒ ለተአቴ ገበይ ጨበል እብ ፊራሮ ሰነ ህሌት። ለመሻረከት ሸዐብ ገብእ ለህለ ሽቁል አትሳናይ እግለ እብ ውሒዝ ለከርበት ገበይ ወመትሻርሻር ለከርበ ደዋይሕ ክምሰል ከምክም ወኪል ኤሪና ሐበረ። ሙሽተረከት እብ ጀህቶም ለገበይ እት አምዕላይ መናበረቶም አህምየት ክምሰል በ እንደ ሐበረው፣ ሰዳየት ማሺነሪ እግል ትግበእ እግሎም ትላከው። ሓይሳም ሙተቅብለትነ ለአስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ንትዐዴ አክባር ካርጅ ቱ። እዳረት ዶናልድ ትራምፕ እት መጃል ፕትሮል ሩስያ ሐዲስ መንዕ ወዴት። ለምስዳር ሩስያ እት ቀድየት ሐርብ ዩክሬን አትከራም ዘብጥ እግል ትውዴ ለህደፉ ክምሰልቱ ርኢስ ትራምፕ አትአመረ። ምናተ ሩስያ እት ረአሰ ገብእ ለህለ መኔዕ እንደ ትረአ እት መክሰበ ብቆት ለሰብብ ምስዳራት ክምሰል ኢትነስእ ዋድሐት ከህሌት። ሐርብ ዩክሬን እብ ህድግ እግል ልትአክትም ንየት ክምሰል በ ለሸርሐት ሩስያ፣ እብ ጫቅጥ ድወል ሞዳዕ ጸሓይ ክምሰል ኢትትቃሰብ እቡ እት ተሐብር ጻንሐት ተ። እት ቀድየት ሊብያ ለገብእ መትአታታይ ካርጅ እብ አህዳፍ ክምሰል ትትቃወሞ ቱኒዝያ ሐበረት ከህሌት። እለ ሻርሐ ሩአሳእ ውዘራእ ክልኢተን ድወል ዮም 22 ኦክቶበር እት መዲነት ቱኒስ ቱኒዝያ እተ ወደው ህድግ ቱ። ቱኒዝያ ለቀድየት ሸዐብ ወሕኩመት ሊብያ ሌጠ ለትከስስ ክምሰልታ እንደ አሸረት፣ መትአታታይ ካርጅ ላኪን ሓለት ቀበት ዐድ ናይላ ደውለት ክምሰል ለአከርብ እተ ሙናሰበት ሻርሐት። ዲብ ሊብያ ምን ሰነት 2011 እንደ አንበታ እብ መትአታታይ ካርጅ ወሲያሳት ለቃንጻ ነዓር አስክ እላ ሳክብ ክምሰል ኢህላ ተቃሪር ለሐብር። እሊ ክእነ ዲብ ሀላ፣ እተ ሙናሰበት ቱኒዝያ ወሊብያ እት አተረዶት ዕላቀት ስያደተን እትፋቅያት ክምሰል ፈርመያ ልትሸረሕ ሀላ። ወዲብ አክር ካናዳ። እት ካናዳ ዐደድ ሕደ ሽቅል እት ቀበት 10 ሰነት እት ለትወቀለት ደረጀት ክምሰል ባጽሐት ሸርሐ። ለዕልብ እተ ሐልፋ ወርሕ ሴፕተምበር እብ 0.2 ምእታይት እንደ ዜዳ እት ዝያድ 7 ምእታይት ክምሰል ወቀላ ስታቲካይ ታእሪክ ናይለ ደውለት ሐበራ። እምበል እሊማ፣ እተ ሐልፋ ወርሕ ሐድ 4 ሚልዮን አንፋር ሽቁል ሰበት ኢረክበው፣ ለዛህረት እት መናበረት መሻክል ክምሰል ከልቀት ተአመረ። ዲብ ካናዳ ዐደድ ሕደ ሽቁል ምን ሰልፋይት ሰነት 2023 እት ዘይድ ክምሰል መጽአ ልትሸረሕ ሀላ። ሕኩመት ካናዳ ለዛህረት እግል ዳፍዖት ሸቀ ምንመ ህሌት፣ አስክ እለ ለትርኤት ነቲጀት ኢህሌትኒ። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ዲብ አስመረ እብ መናሰበት አምዕል ሙነዘመት ምጅልስ ቅራን ህድግ ትነዘመ። ሓክመት አቅሊም ቅብለት በሐር ቀያሕ ምስል ስካን ግንዳዕ ሀድገት። ዲብ አቅሊም ጋሽ ባርካ ጃኢዘት ተንፊደ ተህየበ። እዳረት ርኢስ ትራምፕ እት ሩስያ ሐዲስ መንዕ ቀረረት። ቱኒዝያ ዲብ ሊብያ ለገብእ መትአታታይ ናይ ካርጅ ሳቀቱ ህሌት። ወዲብ አክር ዲብ ካናዳ ሕግላን ሽቅል ዘይድ ክምሰል ሀላ ሸርሐ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲብ ልታም ሀላ ወደሐን መዮ።